ລົດອີແຕັກແກ່ເຂົ້າຂວດຂອງເຈ້ສະແດງກຳລັງຕິດລົມຢູ່ກາງໄຮ່. ເຊື່ອວ່າຫຼາຍຄົນຕ້ອງແອບຕັ້ງຄຳຖາມໃນຫົວແນ່ນອນວ່າ ຜູ້ຍິງຄົນດຽວເຮັດຈັ່ງໃດຊິເອົາອີແຕັກຂຶ້ນໄດ້ນໍ? ແຕ່ຖ້າວ່າຝີໄມ້ລາຍມືຂອງເຈ້ສະແດງຄົນນີ້ບອກເລີຍວ່າບໍ່ທຳມະດາ. ລາວເລີ່ມຈາກການເອົາເຊືອກສອງເສັ້ນຂຶ້ນມາຈາກເກະລົດອີແຕັກ, ຈາກນັ້ນທຳການມຸ້ຍເຊືອກເສັ້ນລະລາຍອອກກ່ອນເປັນອັນດັບແລກ. ຫຼັງຈາກນັ້ນລາວກໍທຳການດຶງເຊືອກມາມັດໃສ່ກັນກັບລໍ້ລົດອີແຕັກ, ມັດເຊືອກສອດກັບໄປກັບມາໃສ່ຈານລໍ້ຈົນວ່າມັນແໜ້ນແບບສຸດໆ. ຈາກນັ້ນໃນຊ່ວງເວລາຕໍ່ມາ ເຈ້ສະແດງລາວກໍດຶງເຊືອກເສັ້ນທີສອງອອກມາ, ແນ່ນອນວ່າກໍມັດໃສ່ກັນກັບລໍ້ລົດອີແຕັກອີກລອບໜຶ່ງ. ໃນເວລາຕໍ່ມາ ເຈ້ລາວກໍທຳການດຶງເຊືອກທັງສອງເສັ້ນມາມັດໄວ້ກັບກົກໄມ້ຂະໜາດໃຫຍ່. ພໍມັດເຊືອກໃສ່ກົກໄມ້ຈົນແໜ້ນອິງຕິງລຽບຮ້ອຍແລ້ວ, ເຈ້ລາວກໍຍ່າງມາທຳການດຶງມືໝູນອອກມາຈາກເກະ, ຈາກນັ້ນທຳການຍ່າວສະຕາດອີແຕັກດ້ວຍມືຂ້າງຂວາແບບສຸດແຮງເກີດ. ພໍເຈ້ສະແດງລາວທຳການສະຕາດລົດອີແຕັກຂຶ້ນລຽບຮ້ອຍແລ້ວ, ຈາກນັ້ນລາວກໍທຳການໂຊລີລາໃນການໃສ່ເກຍເດີນໜ້າ. ລໍ້ອີແຕັກທັງສອງຂ້າງຂອງລາວກໍຄ່ອຍໆມ້ວນໃຫ້ເຊືອກມັນມີຄວາມຕຶງຂຶ້ນເລື້ອຍໆ, ແລ້ວໃນທີ່ສຸດອີແຕັກຂອງເຈ້ລາວກໍສາມາດສະຍານຂຶ້ນຈາກຫຼຸມພຽງຫົວເຂົ່າໄດ້ແບບງ່າຍດາຍ. ພໍອີແຕັກຂຶ້ນຈາກຫຼຸມແລ້ວ ເຈ້ລາວກໍຍ່າງມາປົດເຊືອກອອກຈາກກົກໄມ້ຢ່າງຄ່ອງແຄ້ວວ່ອງໄວ. ສຳລັບຝີມືການເອົາອີແຕັກຂຶ້ນຈາກຫຼຸມໃນມື້ນີ້ ທ່ານຜູ້ຊົມທາງບ້ານຊິໃຫ້ເຈ້ລາວຜ່ານບໍ່?